မင်္ဂလာပါရှင်။အတွက်ပဲဒီမြန်မာကတော့2022ခုနှစ်အောက်တိုဘာလအတွက်မိုးလေဝသနဲ့ဇလဗေဒခန့်မှန်းချက်များပဲဖြစ်ပါတယ်။အဲ့ဒီခန့်မှန်းချက်များကိုမတင်ပြမီပြီးခဲ့တဲ့စက်တင်ဘာလအတွင်းမြန်မာနိုင်ငံရဲ့မှာဖြစ်ပေါ်ခဲ့တဲ့မိုးလေဝသနဲ့ဇလဗေဒအခြေအနေများကိုဥစွာပထမတင်ပြလိုပါတယ်။ပြီးခဲ့တဲ့စက်တင်ဘာလအတွင်းနောက်တော်မုံတုံလီဟာစက်တင်ဘာလ23ရက်နေ့မှာမြန်မာနိုင်ငံမြောက်ပိုင်းဒေသများမှာ၎င်းစက်တင်ဘာလ28ရက်နေ့မှာမင်္ဂလာပင်လောအရှိမြောက်ပိုင်းနဲ့မြန်မာနိုင်ငံအလဲပိုင်းဒေသများမှာ၎င်းဆုတ်ခွာခဲ့ပြီးဖြစ်ပါတယ်။မင်္ဂလာပင်လောအရှိနေနေကတော့ကပလီပင်လယ်ပြင်နဲ့မင်္ဂလာပင်လောလို့မှာမှုတ်တုံလေးအားနေခဲ့ပါတယ်။ပြီးခဲ့တဲ့စက်တင်ဘာလအရှိနေမြန်မာစံတော်ချိန် 7:30 နာရီအချိန်မှာမင်္ဂလာပင်လောအနောက်လယ်ပိုင်းနဲ့ရင်းနဲ့ဆက်ဆက်လျက်ရှိတဲ့မင်္ဂလာပင်လောအရှိလယ်ပိုင်းတို့မှာပထမချိန်မြောက်လေပြင်းနဲ့ရေဝန်တစ်ခုစတင်ဖြစ်ပေါ်ခဲ့ပါတယ်။အဆိုပါလေဗီယာနဲ့ရေဝန်ဟာကိုရနေမြန်မာစံတော်ချိန်9နိုင်ခွဲအချိန်မှာမင်္ဂလာပင်လောအနောက်လေပိုင်းသို့ရောက်ရှိခဲ့ပြီးမြန်မာစံတော်ချိန် 7:30 နာရီအချိန်မှာမင်္ဂလာပင်လောအနောက်လေပိုင်းနဲ့ရင်းနဲ့ဆက်ဆက်လျက်ရှိတဲ့မင်္ဂလာပင်လောအနောက်မြောက်ပိုင်းအိန္ဒိယနိုင်ငံအန္ဒရာပရာဒေ့ရှ်မြောက်ပိုင်းကမ်းလွန်းနဲ့အော်ရတာပင်နဲ့တောင်ပိုင်းကမ်းခြေအနီးတို့သို့ရောက်ရှိခဲ့ပါတယ်။အဆိုပါလေဗီယာနဲ့ရေဝန်ဟာ10ရက်နေ့မြန်မာစံတော်ချိန် 7:30 နာရီအချိန်မှာပုံမအကောင့်လာကအာကောင်နဲ့လေဗီယာနဲ့ရေဝန်အဖြစ်သို့ရောက်ရှိခဲ့ပါတယ်။အဆိုပါအာကောင်နဲ့လေဗီယာနဲ့ရေဝန်ဟာ17ရက်နေ့မြန်မာစံတော်ချိန်6နိုင်ခွဲအချိန်မှာမင်္ဂလာပင်လောအနောက်မြောက်ပိုင်းနဲ့ရင်းနဲ့ဆက်ဆက်လျက်ရှိတဲ့မင်္ဂလာပင်လောအနောက်လေပိုင်းအိန္ဒိယနိုင်ငံအော်ရတာပြည်နယ်တောင်ပိုင်းကမ်းလွန်းနဲ့အန္ဒရာပရာဒေ့ရှ်မြောက်ပိုင်းကမ်းခြေအနီးတို့သို့ရောက်ရှိခဲ့ပါတယ်။မြန်မာစံတော်ချိန်10နိုင်ခွဲအချိန်မှာအနောက်မြောက်ဘက်သို့ရွှေ့ချခဲ့ပြီးပုံမအကောင်လာကအိန္ဒိယနိုင်ငံအော်ရတာပြည်နယ်တောင်ပိုင်းကမ်းခြေမှာအုံနိုင်ငယ်ဖြစ်သူရောက်ရှိခဲ့ပြီးအိန္ဒိယနိုင်ငံဂုံရင်းနိုင်တဖြည်းဖြည်းအားလျော့သွားခဲ့ပါတယ်။စက်တင်ဘာလ19ရက်နေ့မြန်မာစံတော်ချိန် 7:30 နာရီအချိန်မှာမင်္ဂလာပင်လောအနောက်မြောက်ပိုင်းနဲ့ရင်းနယ်ဆက်ဆက်ရရှိတဲ့မင်္ဂလာပင်လောအနောက်လယ်ပိုင်းတို့မှာဒုတိယအကြိမ်မြောက်လေဗီယာနဲ့ရေဝန်တို့ကစတင်ဖြစ်ပေါ်ခဲ့ပါတယ်။အဆိုပါလေဗီယာနဲ့ရေဝန်ဟာ20ရက်နေ့မြန်မာစံတော်ချိန် 7:30 နာရီအချိန်မှာမင်္ဂလာပင်လောအနောက်မြောက်ပိုင်းနဲ့ရင်းနယ်ဆက်ဆက်ရရှိတဲ့အိန္ဒိယနိုင်ငံအော်ရတာပြည်နယ်မြောက်ပိုင်းအနောက်ဘင်္ဂလားပြည်နယ်ကမ်းခြေတို့သို့ရောက်ရှိခဲ့ပါတယ်။မြန်မာစံတော်ချိန် 7:30 နာရီအချိန်မှာအဆိုပါလေဗီယာနဲ့ရေဝန်ဟာအိန္ဒိယနိုင်ငံအော်ရတာပြည်နယ်မြောက်ပိုင်းသို့ရောက်ရှိခဲ့ပြီးအနောက်မြောက်ဘက်သို့ရွှေ့ချကတဖြည်းဖြည်းအားလျော့သွားခဲ့ပါတယ်။ပြီးခဲ့တဲ့စက်တင်ဘာလအတွင်းဝိုးရွာသွန်းမှုအခြေအနေကတော့ကယားပြည်နယ်မှာရာသွန်းရက်ထက်ပိုခဲ့ပြီးတရှိမီနယ်စကရန်ဒေသကြီးထက်ပိုင်းရှမ်းပြည်နယ်မြောက်ပိုင်းနေပြည်တော်နဲ့ရန်ကုန်တိုင်းဒေသကြီးတို့မှာရွာသွန်းမြေအောက်ရုံတွေကကြံတိုင်းဒေသကြီးနဲ့ပြည်နယ်များမှာတော့ရွာသွန်းမြေခန့်မိုးထစ်ချုံရွာခဲ့ပါတယ်။မိုးရရက်များအနေနဲ့ကလည်းကနက်ဒေသကြီးအောက်ပိုင်းမကွေးတိုင်းဒေသကြီးနေပြည်တော်မလေးတိုင်းဒေသကြီးချင်းပြည်နယ်မြောက်ပိုင်းနဲ့အရှေ့ပိုင်းတို့မှာကိုရက်မှ15ရက်အထိနဲ့ကြံတိုင်းဒေသကြီးနဲ့ပြည်နယ်များမှာတော့16ရက်မှ25ရက်အထိမိုးထစ်ချုံရွာခဲ့ပါတယ်။မွေးကြိမ်စက်တင်တဲ့အနေနဲ့ကတော့စက်တင်ဘာလ17ရက်နေ့မှာနေပြီးတော့ဩဒရသီရီမြို့နယ်မှာမွေးကြိမ်စက်တင်တဲ့တင်ခဲ့ပါတယ်။မြင်းစုံပူကြိမ်စက်တင်တဲ့များအနေနဲ့ကလည်းဩဂုတ်လ31ရက်နေ့ကပလောဝမြို့နယ်မော်ဘီလီကျောင်းမှုလေပတာစက်တင်ဘာလ1ရက်နေ့မှာမန္တလေးမြို့2ရက်နေ့မှာဖျားပုံမြို့4ရက်နေ့မှာညောင်မြို့နယ်6ရက်နေ့မှာကြောက်ဖြူမြို့တို့မှာအမြင့်ဆုံးပူကြိမ်စက်တင်တဲ့များတင်ခဲ့ပါတယ်။အနည်းဆုံးပူကြိမ်စက်တင်တဲ့အနေနဲ့ကလည်းစက်တင်ဘာလ14ရက်နေ့မှာစစ်တွေမြို့မှာအနည်းဆုံးပူကြိမ်စံချိန်သေးတင်ခဲ့ပါတယ်။ပြီးခဲ့တဲ့စက်တင်ဘာလအတွင်းဖြစ်ပေါ်ခဲ့တဲ့မြေအခြေအနေတွေကတော့မဲဆိုင်မြေရာတာချီလေးမြို့ဘယ်တော့ကန်းရုပ်ကွက်မှာရင်းမြို့ရဲ့စိုးရင်မှ390စင်တီမီတာအထက်သို့17ရက်9လ2022ရက်နေ့3320နာရီအချိန်မှာစတင်ရောက်ရှိခဲ့ပါတယ်။အဆိုပါမြေရာ17ရက်9လ2022ရက်နေ့3630နာရီအချိန်မှာရင်းမြို့ရဲ့စိုးရင်မန်းအောက်သို့ပြန်လည်ရောက်ရှိခဲ့ပါတယ်။17ရက်9လ2022ရက်နေ့3:15နာရီအချိန်မှာတိုင်းနိုင်ရရှိတဲ့မြေရင်မန်းဟာစိုးရင်မန်းထက်၄ဘေကန်ကျော်လွန်ရောက်ရှိခဲ့ပြီးစက်တင်ဘာလအတွင်းအမြင့်ဆုံးရင်မန်းဖြစ်ခဲ့ပါတယ်။အဆိုပါမြေရာ17ရက်9လ2022ရက်နေ့3:30နာရီအချိန်မှာရင်းမြို့ရဲ့စိုးရင်မန်းအောက်သို့ပြန်လည်ရောက်ရှိခဲ့ပါတယ်။မဲဆိုင်မြေရာတာချီလေးမြို့ဘယ်တော့ကန်းရပ်ကွက်မှာရင်းမြို့ရဲ့စိုးရင်မန်း390စင်တီမီတာသို့23ရက်9လ2022ရက်နေ့17:35နာရီအချိန်မှာဒုတိယကြိမ်ရောက်ရှိခဲ့ပါတယ်။အဆိုပါမြေရာ23ရက်9လ2022ရက်နေ့17:30နာရီအချိန်မှာ
ยิมอยู่เยสู้ยิมมาเอาตัวเปลี่ยนเลี้ยงชีกันไปเลยนั่นเท่านั้นสันนักคุณเองแสดงมาลาด้วยแม่จามีบ่าวชีตาชีเลี้ยงอยู่เวลาการยังกว่าจ้วงยี่จีจินตีบีเจนนั่นเจนเองยี่จีมูเอชินีตีนนั่นเจนทุกอย่างบีกันไปเลยคุณสลับบีนั่นเท่านั้นสันนักคุณเองเอาตัวมาลาด้วยที่ปอนายเนมูลิบตานเองสลับบีได้ขมันจะมีอากูสลับจะมีอารูบาร์เองเป็นอะไรเป็นหรอชินีขมันจะนี่เนี่ยการ์เป็นอะไรเป็นหรอมาลิพิอันเนี่ยวันลิจินพิบอนายบีนั่นเจมาบุโมอากงลากาโมนายเงียบที่ตัวยาชินายมาเองน้าดามุตงเลียอารูบาร์ลาตงยันเนี่ยมาคนยันเนี่ยด้วยนิวอาจงบอดีตานยามาลากาอารูบาร์ลาเชียนเนี่ยมาเซนยันเนี่ยด้วยนิมานายกันเตวันลุมาลากาสุขวาตัวเวียชีวาเองเป็นอะไรเป็นหรอมีอะไรมาเจนเตเตมาที่ดูท่านายบีกับลิบินเลียบเนี่ยจะเป็นอะไรเป็นหรอรูมามุตงเลียอันเงียชินายมาเองตามเออเอาดูบาลาด้วยหัวยาตัวมือเช่นนี้ขมันจะนี่เนี่ยก็รู้ราคาบีเน่มาคุยด้านที่ตาจีมาเลด้านที่ตาจีนี่บีรอเกียร์บีเน่มาคุยด้านที่ตาจียังคงด้านที่ตาจีอียาบีด้านที่ตาจีเกียร์บีเน่หัวบีเน่เนี่ยตัวนี้ตาเด็กที่ตาจีรู้มาหัวตัวมีเฉพาะปูนามีเจ้าด้านที่ตาจีเน่ปีเนี่ยมารอหัวตัวมีขันบุตรชงยานายมาเลยหัวยาเยี่ยมยานี่เนี่ยก็เลยมาคุยด้านที่ตาจีนี่บีรอมาเลด้านที่ตาจีสกันที่ตาจีเอาไปฉันมีเนี่ยมีเอาไปเนี่ยชีพนุมาเสด็จเยี่ยมมาเสรีเอกันก็ฉันมีเนี่ยสกันที่ตาจีเท่าไปฉันมีเนี่ยราคาบีเนี่ยมาคุยด้านที่ตาจีเอาไปก็อาบีเนี่ยเนี่ยฉันมีเนี่ยเอาไปนุมาสังอาเยี่ยมมาเสรีเอกันเนี่ยจะอันที่ตาจีเนี่ยปีเนี่ยมีมารอเสกุเยี่ยมมาเนี่ยเสนาเอกันมูทิชงยานายมาเลยนี่เจนี่ขมันเจนี่เนี่ยกันเลยแล้วเราเนี่ยสนุกเนี่ยเอาดูบาลาด้วยบุกมีฮะบุกมีมาที่เจงกันตองยี่มีฮะยาวรีมีมาที่เจงกันยี่มีมาเย่สู้ยี่มาดีดีดูยาวชินายมาเลยชาวอาพี่ที่มีลูกรักก็รู้ลามีเอาดูบาลาฮะมูลกาลาพี่ตีเลี้ยวเป็นอะไรเป็นหรอมาพี่บอกนายดีเลยลิพิอันเนี่ยยี่มีมาเนี่ยมูลนายมีจ้าลูกก้องเอชีบะมาพี่ชาลาเลยเอชีลิวิลามีนี่มาไหนกันจ้ามันดีตามยาดูจู่วันเด็กขามาลูกก้องน้าพ่อมาอยู่ชาลาเลยน้าลิวิลามีนี่มาไหนกันมีบ้านดีตามยาดูจู่วันเด็กขามาลูกก้องมองเลยนี่เด็กไปมาพี่บอกได้เลยผู้เป็นได้เด็กมีพี่ทงมูอาเก่าจริงจังลูกก้องตอนเดียวเป็นเลี้ยงมาพี่บอกไหนเนี่ยใจพงมองไหนใจได้จุนเจมีนี่มาไหนกันบ้านสิ่งดูอยู่ชาลาเลยขามาลูกก้องนี่มาไหนกันเยี่ยมอ่ะข้าลุงมูมีมองไหนมูมีที่ชงยาดูจริงเยี่ยสิเลจริงมูจูเปลี่ยจริงสาเร่มูลูกตาพี่เสียมีพี่บอกไหนมาดีเลยทุกทีปีรุ่นเลี้ยงจังเปลี่ยนอะไรปีรุ่นเลี้ยงจังตัวอะไรแกอุดรตัวเดมอมยาแกนี่แกวิงาพันยี่มยาเนี่ยพี่เป็นลาเป็นลมาพี่ปนไหนเนี่ยเลพี่อันเนี่ยวันเนี่ยมองเห็นตัวเองยากูน่าทำมีทุกยูบิวตัวลาสิลูกอะไรไอ้ลูกทุกชาเร่มูลูดาเชนี่นี่เชนี่มยาเนี่ยเป็นตัวลูกจูเรนตัวรีบเจ้าทุกยันจะมยากูยี่มานั่งแกมูลูดาเนี่ยสลับบีราหนูจะมุ่งสีธนามาเชนี่รีบยี่ทุกยันบีตัวมาพี่บาร์เองมูลีวดาสลาบีราดริมยานะปัตตาบีติชิลูวากามูลีวดาเนสลาบีราหนูจำอุจิธานายเวสัยเจเดwww.mosala.gov.mn.com มูลีวดาเนสลาบีราหนูจำอุจิธานายเฟซบุ๊กดูดากาวดีบีโรชีอโลเลียวเพจ้าสับเจเดตงยาชาวกงโตลิติเดนเฮงานเนพนมาดูดากาวกอสันนะ1876 5ดูดากาวยมาตานียมยันตาจายามรียมยันตาจาเนื่องจากตัวเนื้อสามยาแต่ในตาจีเนี่ยที่เนี่ยที่ดีดูมาเนื่องจากทุเรียนเลี้ยชีเร่อาฟันริยูมีอามาดซิงมูลีวัตานีสลาบิราตเรนตรีเบจามยาโกจีชูน่าจะในมาเลสุเรจางเตรียมยาเย็นที่กองโชอาบาร์เรงกุศลเนื้อจ้าจะมาชนะจามาดิซิง